ܝܠܘܦ̈ܐ، ܐܕܝܐ ܐܝܬܠܢ ܦܣܘܩܐ ܕ11، ܝܠܗ ܚܝܠܐ ܘܙܘܥܐ، ܝܠܗ ܦܣܘܩܐ ܕܦܝܙܝܐ. ܚܒܫ ܥܠ ܬܪܝ ܣܗܡ̈ܐ ܝܢܐ، ܬܦܘܬܐ ܘܙܘܥܐ، ܩܢܘܢܐ ܕܢܝܘܬܘܢ ܠܙܘܥܐ. ܛܬܚ ܐܗܐ ܣܗܡܐ ܡܐ ܝܠܗ ܡܢܗܘܪܐ ܒܓܘ ܕܐܢܐ ܬܪܝ ܣܗܡ̈ܐ. ܣܗܡܐ ܩܕܡܝܐ ܐܝܬܠܢ ܬܦܘܬܐ ܘܙܘܥܐ. ܗܠܒܬ ܐܚܢܝ ܓܘ ܕܪܣܐ ܕܥܒܪ ܫܩܝܠܚ ܒܘܬ ܢܬܦܘܬܐ، ܝܠܗ ܣܢܝܩܬܐ ܠܟܬܠܐ ܘܚܝܠܐ، ܘܐܝܬܠܢ ܪܚܩܘܬܐ ܒܝܢܬܝܗܝ. ܐܚܢܝ ܐܡܪܢ ܟܬܠܐ ܕܐܪܥܐ ܝܠܗ ܒܘܫ ܓܘܪܬܐ ܡܢ ܟܠܗ. ܦܠܐܟܐ ܕܐܬܚ ܢܬܦܘܬܐ، ܐܝܬܠܢ ܝܕܘܥ̈ܐ، ܬܪܝ ܝܕܘܥ̈ܐ، ܐܝܬܠܢ ܐܪܣܛܘ ܘܓܠܝܠܝܘ، ܚܕ ܒܘܬ ܥܒܝܕ ܠܗ ܕܐܟ ܐܡܪܚ ܥܒܝܕ ܠܗ مناقشة، ܩܪܐ ܠܗ ܪܢܝܐ ܕܚܕ ܐܘ ܐܚܪܢܐ، ܠܡܘ ܡܛܐ ܠܗ، ܠܡܐ ܒܬ ܡܛܝ. ܡܢܗܪ ܡܥܒܕܢܘܬܐ ܕܚܝܠܐ ܕܢܬܦܘܬܐ ܘܥܘܙܝܐ ܕܗܘܐ ܓܘ ܓܘܫܡܐ ܢܦܝܠܐ. ܒܘܬ ܐܬܚ ܠܐܟܐ، ܐܝܬܠܢ ܦܝܠܣܘܦܐ ܝܘܢܢܝܐ ܫܡܗ ܝܠܗ ܐܪܣܛܘ. ܚܫܘܒܐ ܣܘܪܗܒܐ ܕܢܦܠܬܐ ܕܓܘܫܡܐ ܬܟܠܐ ܥܠ ܟܬܠܐ ܒܠܚܘܕ. ܗܘ ܒܐܡܪܐ ܝܠܗ ܓܘ ܪܢܝܐ ܕܝܗ، ܬܟܠ ܥܠ ܟܬܠܐ، ܢܬܦܘܬܐ، ܚܝܠܐ ܕܢܦܠܬܐ ܕܓܘܫܡܐ ܬܟܠܐ ܥܠ ܟܬܠܐ. ܐܢ ܫܘܐܠ ܠܗ ܐܪܣܛܘ ܐܝܡܐ ܡܢܝܗܝ ܡܛܐ ܠܐܪܥܐ ܩܕܡܝܐ، ܓܘܬܐ ܕܛܦܛܦܬܐ، ܛܦܛܦܐ ܠܘ ܓܘܬܐ ܕܙܓܘܓܝܬܐ؟ ܒܬ ܗܘܐ ܦܘܢܝܐ ܕܝܗ ܓܘܬܐ ܕܛܦܛܦܐ. ܐܠܐ ܐܪܣܛܘ ܠܐ ܡܢܣܐ ܠܗ ܣܓ ܢܦܠܬܐ ܕܓܘܫܡܐ ܡܪ ܟܬܠܐ ܚܠܝܦܐ. ܫܪܪ ܡܢ ܪܢܝܐ ܥܠ ܢܦܠܬܐ ܕܓܘܫܡܐ، ܝܥܢܝ ܠܐܟܐ ܠܐ ܕܪܫ ܠܗ ܒܘܬ ܓܘܫܡܐ، ܗܘ ܒܬ ܫܩܝܠ ܠܗ ܒܘܬ ܓܘܬܐ، ܒܘܬ ܢܬܦܘܬܐ ܕܐܪܥܐ، ܓܘܬܐ ܕܛܦܛܦܐ، ܐܝܬܠܢ ܐܝܟ ܕܐܡܪܚ ܚܕ مضرب، ܐܝ ܗܘ ܠܗ ܡܪܐ ܡܛܝܐ ܒܘܫ ܒܣܘܪܗܒܐ، ܬܟܠܐ ܥܠ ܟܬܠܐ. ܝܥܢܝ ܐܝܡܢ ܕܝܠܗ ܡܪܐ ܟܬܠܐ ܒܘܫ ܓܘܪܬܐ ܐܝ ܡܛܝܐ. ܗܠܒܬ ܠܐܟܐ ܐܝܬܠܢ ܢܬܦܘܬܐ ܘܓܘܫܡܐ ܢܦܝܠܐ. ܐܬܐ ܠܗ ܐܝܬܠܢ ܝܕܘܥܐ ܐܚܪܢܐ، ܕܪܫ ܠܗ ܝܕܘܥܐ ܐܝܛܠܝܐ، ܐܝܛܠܝܐ ܝܠܗ ܫܡܗ ܝܠܗ شاب، ܡܐܟ ܕܐܡܪܚ ܥܠܝܡܐ ܦܐܫ ܩܪܝܐ ܓܠܝܠܝܘ، ܪܢܝܐ ܕܐܪܣܛܘ، ܩܪܐ ܠܗ ܒܘܬ ܪܢܝܐ ܕܐܪܣܛܘ. ܚܕܪ ܢܦܠܬܐ ܕܓܘܫܡܐ ܘܦܪܣ ܠܗ ܪܢܝܐ ܐܡܪܐ، ܟܬܠܐ ܕܓܘܫܡܐ ܠܐ ܬܥܒܕ ܒܙܒܢܐ ܕܡܓܪܫ ܠܗ ܢܦܠܬܐ ܕܐܪܥܐ. ܐܗܐ ܪܢܝܐ ܝܗܘܐ ܕܡܘܕܝ؟ ܐܪܣܛܘ. ܠܦܘܬ ܬܘܢܝܣܐ ܦܐܫ ܐܡܝܪܐ ܓܠܝܠܝܘ ܡܘܚܘܐ ܠܗ ܢܦܠܬܐ ܕܬܪܝ ܓܘܬܬ̈ܐ ܡܙܥܦܢܐ. ܐܝܬܠܗ ܬܪܝ ܟܬܠ̈ܐ ܚܠܝܦ̈ܐ ܡܢ ܪܡܘܬܐ ܕܒܘܪܓܐ ܕܒܝܙܐ ܓܢܝܐ ܓܘ ܐܝܛܠܝܐ. ܒܘܬ ܠܐܟܐ ܕܝܩܢܐ ܠܢܦܠܬܐ ܕܬܪܝ ܓܘܬܬ̈ܐ ܐܝܡܢ ܡܛܠܐ ܠܗܝ ܒܥܕܢܐ ܝܬܐ ܫܨܚܐ ܕܐܪܥܐ، ܐܢ ܗܝܘܬ ܗܕܐ ܬܘܢܝܬܐ ܛܪܝܣܬܐ ܐܘ ܠܐ، ܟܕ ܦܘܠܚܢܐ ܕܓܠܝܠܝܘ ܡܫܘܚܠܦ ܠܗ ܦܪܡܝܬܐ ܕܐܕܫܐ ܕܢܬܦܘܬܐ ܘܢܦܠܬܐ ܕܓܘܫܡܐ. ܝܥܢܝ ܐܚܢܝ ܐܝܬܠܢ ܗܠܒܬ ܓܘܫܡܐ ܟܠ ܚܕ ܡܢܗ ܒܬ ܗܘܐ ܠܗ ܟܬܠܐ ܚܠܝܦܐ. ܐܝܟ ܕܝܬܘܢ ܚܙܝܐ ܐܟܐ ܡܒܝܘܢܐ ܝܠܗ ܨܘܪܬܐ ܕܠܐܟܐ، ܝܠܗ ܡܘܓܪܫܬܐ ܒܡܨܥܬ ܒܗܪܐ ܕܡܙܠܓܢܐ، ܓܘܬܐ ܕܛܦܛܦܐ ܘܓܘܬܐ ܕගოლܦ، ܢܦܠܝ ܒܐܘܪܚܐ ܝܬܐ، ܝܥܢܝ نفس ܕܥܕܢܐ ܠܐ ܢܦܠܐ، نفس ܕܐܘܪܚܐ ܠܐ ܢܦܠܐ. ܫܒܘܩ ܡܢ ܟܬܠܝܗܝ ܝܠܗ ܚܠܝܦܐ، ܗܠܒܬ ܟܬܠܐ ܚܠܝܦܐ، ܡܐܟ ܕܐܡܪܚ مثلا ܓܘܬܐ ܕܣܠܬܐ ܘܓܘܬܐ ܕܡܝܐ. ܗܠܒܬ ܡܒܝܘܢܐ ܝܠܗ ܒܐܢ ܓܘܬܐ ܕܣܠܬܐ مثلا ܒܘܫ ܗܘܝܐ ܝܩܘܪܬܐ ܡܢ ܓܘܬܐ، ܦܠܐܟܐ ܐܝܡܢ ܕܢܦܠܝ ܒܙܒܢܐ، ܝܥܢܝ ܢܦܠܝ ܒنفس ܕܝܬܐ، ܒܥܕܢܐ ܝܬܐ، ܗܠܒܬ ܟܬܠܝܗܝ ܝܠܗ ܚܠܝܦܐ. ܒܘܬ ܗܕܟ ܐܪܣܛܘ ܬܟܠܗ ܐܡܪܐ ܝܠܗ ܟܬܠܐ ܕܓܘܫܡܐ ܐܘ ܕܝܠܗ ܒܘܫ ܝܩܘܪܐ ܗܘ ܒܬ ܡܛܐ، ܗܘ ܒܬ ܢܬܦ ܠܐܪܥܐ. ܢܬܦܘܬܐ ܘܥܓܝܠܘܬܐ. ܠܐܟܐ ܐܝܬܠܢ ܢܬܦܘܬܐ ܘܥܓܝܠܘܬܐ. ܢܦܠܬܐ ܕܓܘܫܡܐ ܨܘܒܐ ܕܐܪܥܐ ܒܡܨܥܬ ܣܘܪܗܒܐ ܝܬܐ. ܣܘܪܗܒܐ ܝܬܐ. ܣܒܒ ܥܓܠܬܐ ܦܠܝܛܬܐ ܡܢ ܢܬܦܘܬܐ ܝܠܗ ܝܬܐ ܠܟܠܝܗܝ ܓܘܫܡܐ. ܐܟܐ ܢܘܢܩܝܬܐ ܝܠܗ ܝܠܘܦ̈ܐ. ܠܡܐ ܗܘܐ ܛܪܝܣܬܐ؟ ܬܟܠܐ ܥܓܠܬܐ ܥܠ ܚܝܠܐ ܘܟܬܠܐ. ܥܓܝܠܘܬܐ ܬܟܪܝܬܘܢ ܐܝܡܢ ܕܐܡܪܢ ܬܟܠܐ ܥܠ ܚܝܠܐ ܘܟܬܠܐ، ܡܕܒܝܬ ܓܘܫܡܐ ܝܩܘܪܐ ܠܚܝܠܐ ܕܢܬܦܘܬܐ ܪܒܐ ܡܢ ܗܘ ܕܡܕܒܝܬ ܥܠ ܓܘܫܡܐ ܗܘܝ ܩܠܘܠܐ. ܝܕܥܝܬܘܢ؟ ܐܠܐ ܥܣܩܐ ܝܠܗ ܡܣܪܗܒܬܐ ܕܓܘܫܡܐ ܝܩܘܪܐ ܣܒܒ ܟܬܠܝܗܝ ܪܒ ܝܠܗ. ܦܐܫ ܬܩܝܠܐ ܙܝܕܬܐ ܓܘ ܟܬܠܐ ܕܓܘܫܡܐ ܝܩܘܪܐ ܘܬܩܠܘܬܐ ܓܡܝܪܬܐ ܥܡ ܙܝܕܬܐ ܓܘ ܚܝܠܐ ܕܢܬܦܘܬܐ. ܗܠܒܬ ܠܐܟܐ ܬܟܠܐ ܠܚܝܠܐ ܕܢܬܦܘܬܐ، ܐܝܬܠܢ ܥܓܝܠܘܬܐ ܕܬܟܠܐ ܥܠ ܚܝܠܐ ܘܟܬܠܐ. ܦܟܠ ܚܕ ܡܢ ܕܐܢܐ ܓܘܬܐ ܝܠܗ، ܐܢܝ ܕܘܙ ܝܠܗ ܦܠܛܐ ܒܥܕܢܐ ܕܝܬܐ، ܒܣ ܗܠܒܬ ܓܘܬܐ ܝܠܗ ܐܝܬܠܗ ܟܠ ܚܕ ܡܢܗ ܟܬܠܐ ܚܠܝܦܐ. ܝܠܘܦ̈ܐ، ܐܟܐ ܕܐܬܚ ܥܓܠܬܐ ܦܠܝܛܐ ܡܢ ܢܬܝܒܘܬܐ، ܐܚܢܝ ܐܡܝܪܢ ܥܓܠܘܬܐ ܒܘܬ ܬܟܠܐ ܥܠ ܚܝܠܐ ܘܟܬܠܐ. ܒܘܬ ܠܐܟܐ ܐܝܡܢ ܥܕܢܐ ܕܝܠܗ ܢܦܠܐ ܪܦܝܬܐ ܕܓܘܬܐ ܡܢ ܫܠܝܘܬܐ، ܐܝܡܢ ܕܗܘܐ ܣܘܪܗܒܐ ܣܝܦܪ، ܐܟܐ ܐܝܐ ܒܬ ܗܘܝܐ، ܕܝܬ ܐܬܚ ܫܩܠܚ ܩܢܘܢܐ. ܥܓܠܬܐ ܝܠܗ ܡܨܥܬ ܫܚܠܦܬܐ، ܫܚܠܦ ܒܝܗ ܣܘܪܗܒܐ ܒܚܡܘܬܐ ܕܙܒܢܐ، ܒܚܡܘܬܐ ܕܙܒܢܐ، ܐܝܐ مهم ܝܠܗ. ܐܝܐ ܝܠܘܦ̈ܐ ܠܐܟܐ ܢܘܩܙܬܐ مهم ܝܠܗ. ܠܗܘ ܟܕ ܡܣܘܪܗܒܐ ܕܓܘܫܡܐ، ܝܢ ܡܣܘܪܗܒܬܐ ܕܓܘܫܡܐ ܝܠܗ ܦܠܛܐ ܕܦܠܝܓܘܬܐ ܕܫܘܚܠܦܐ ܓܘ ܣܘܪܗܒܐ ܥܠ ܟܘܝܠܐ ܕܙܒܢܐ ܒܪܐ ܒܡܬܚܐ ܕܐܗܐ ܫܘܚܠܦܐ. ܐܝܬܠܢ ܡܣܘܪܗܒܐ ܟܠܝܗܝ ܓܘܫܡܐ ܨܘܒܐ ܕܐܪܥܐ ܒܡܨܥܬ 9.8 ܡܬܪ̈ܐ ܓܘ ܟܠ ܪܦܦܐ، ܓܘ ܟܠ ܪܦܦܐ. ܐܟܐ ܐܝܬܠܢ ܓܘ ܟܠ ܪܦܦܐ ܘܓܘ ܟܠ ܪܦܦܐ. ܦܐܫ ܟܬܝܒܐ ܐܗܐ ܡܨܥܬ ܟܬܝܒܬܐ ܝܠܗ 9.8 ܡܬܪܐ. ܓܘ ܟܠ ܪܦܦܐ ܘܓܘ ܟܠ ܪܦܦܐ، ܝܥܢܝ ܦܝܫܐ، ܠܐܟܐ ܐܝܬܠܢ ܦܝܫܐ ܠܢ S ܡܪܒܥܐ، second ܝܠܗ ܐܝܐ. ܐܘܦ ܡܨܝܬܘܢ ܟܬܒܝܬܘܢ ܐܝܐ 9.8 ܡܬܪܐ ܠܟܠ ܪܦܦܐ ܡܪܒܥܐ. ܡܬܚܐ ܕܟܠ ܪܦܦܐ. ܙܝܕܐ ܣܘܪܗܒܐ ܕܓܘܫܡܐ ܢܦܝܠܐ ܪܫܐܝܬ ܒܟܬܠܐ 9.8 ܡܬܪܐ ܠܟܠ ܪܦܦܐ، ܐܝܟ ܕܝܠܗ ܡܒܝܘܢܐ ܓܘ ܐܣܟܝܡܐ ܕܬܪܝ. ܗܠܒܬ ܕܐܝܐ ܐܚܢܝ ܐܝܬܠܢ ܣܬܝܬܐ ܠܐܝܐ 9.8 ܡܬܪܐ ܠܟܠ ܪܦܦܐ ܡܪܒܥܐ. ܐܝܐ ܓܘ ܩܢܘܢܐ ܕܥܓܝܠܘܬܐ ܝܠܗ ܓܡܠ، ܓ. ܐܝܐ ܒܬ ܗܘܝܐ ܣܬܝܬܐ. ܐܝܐ ܟܡܝܘܬܐ ܝܠܗ ܟܡܝܘܬܐ ܕܥܓܝܠܘܬܐ. ܠܐܟܐ ܐܝܬܠܢ ܨܘܒܐ ܠܬܚܬ، ܐܝܡܢ ܡܫܪܘܝܐ ܝܠܗ ܡܢ ܣܝܦܪ، ܪܦܝܬܐ ܩܕܡܝܬܐ، ܪܦܝܬܐ ܬܪܝܢܬܐ، ܪܦܝܬܐ ܬܠܝܬܝܬܐ. ܝܢ ܪܦܦܐ ܩܕܡܝܐ، ܪܦܦܐ ܬܪܝܢܐ، ܪܦܦܐ ܬܠܝܬܝܐ. ܝܥܢܝ ܠܐܟܐ second ܕܝܢ ܟܡܐ ܕܗܘܐ ܒܝܢ ܩܕܡܝܬܐ ܘܬܪܝܢܬܐ ܟܡܐ ܕܗܘܝܐ ܬܪܝܢ ܪܦܦ̈ܐ. ܠܐܟܐ ܒܬ ܗܘܝܐ ܬܠܬܐ ܪܦܦ̈ܐ. ܒܘܬ ܠܐܟܐ ܐܝܬܠܢ ܩܢܘܢܐ ܕܣܘܪܗܒܐ ܕܓܘܫܡܐ ܢܦܝܠܐ. ܡܐ ܝܠܗ؟ ܡܨܝܬ ܚܫܒܢܝ ܕܫܘܚܠܦܐ ܓܘ ܣܘܪܗܒܐ. ܐܝܬܠܢ ܠܐܟܐ ܐܝܐ ܐܡܪܚ ܠܗ delta V. ܫܘܚܠܦܐ ܓܘ ܣܘܪܗܒܐ ܠܓܘܫܡܐ ܢܦܝܠܐ ܒܡܦܠܚܬܐ ܕܬܘܩܠܬܐ ܕܐܬܝܐ. ܐܝܟ ܐܡܪܚ delta V ܫܘܝ ܓ ܥܓܝܠܘܬܐ ܒܘܬ ܙܒܢܐ. ܐܝܐ delta V ܡܘܕܝ ܝܠܗ ܡܥܢܝܐ ܕܝܗ؟ ܝܥܢܝ V2 ܣܘܪܗܒܐ ܬܪܝܢܬܐ ܫܘܠܡܝܬܐ ܒܨܪ ܫܪܘܝܬܐ. V1، V2 ܒܨܪ V1. ܐܟܐ ܐܝܬܠܢ ܥܓܝܠܘܬܐ ܟܡܐ ܒܬ ܗܘܝܐ؟ ܐܝܐ ܐܘܐ ܪܡܙܐ، ܐܘܐ ܡܢܝܢܐ ܡܬܝܬܘܢ ܝܠܗ ܣܬܝܬܐ. ܝܠܗ، ܐܚܢܝ ܐܡܝܪܢ، ܕܝܬ ܐܬܚ ܓܘ ܬܘܩܠܬܐ ܡܥܢܝܐ ܕܝܗ ܡܘܕܝ ܝܠܗ؟ ܐܝܐ ܝܠܗ ܥܓܝܠܘܬܐ ܦܠܝܛܐ ܡܢ ܢܬܝܒܘܬܐ ܥܠ ܫܛܚܐ ܕܐܪܥܐ، ܡܬܝܬܘܢ ܐܝܐ ܟܡܝܘܬܐ. ܘT، T ܝܠܗ ܙܒܢܐ، T ܝܠܗ ܙܒܢܐ. ܝܠܗ ܙܒܢܐ. ܐܚܢܝ ܐܡܝܪܢ ܥܓܝܠܘܬܐ ܝܠܗ ܐܝܐ ܟܡܝܘܬܐ ܣܬܝܬܐ، ܓܘ ܙܒܢܐ ܡܓܪܫܐ ܢܦܠܬܐ ܕܓܘܫܡܐ ܒܪܦܦܐ، ܙܒܢܐ ܝܠܗ ܒܪܦܦܐ، T ܝܠܗ ܪܦܦܐ، ܫܘܚܠܦܐ ܓܘ ܣܘܪܗܒܐ ܝܠܗ ܦܘܪܫܢܐ ܒܝܢ ܣܘܪܗܒܐ، ܠܐܟܐ ܐܝܬܠܢ delta V، ܫܘܠܡܝܐ ܘܣܘܪܗܒܐ، ܝܥܢܝ ܒܨܪ. ܫܘܠܡܝܐ ܒܨܪ ܣܘܪܗܒܐ ܫܪܘܝܬܐ، ܐܢ ܡܫܘܪܐ ܠܗ ܓܘܫܡܐ ܡܢ ܫܠܝܬܐ، ܝܥܢܝ ܡܢ سكون. ܝܗܘܐ ܗܕܐ ܬܘܩܠܬܐ ܬܪܝܨܬܐ ܣܘܪܗܒܐ ܕܓܘܫܡܐ ܒܬܪ ܡܬܚܐ ܕܙܒܢܐ ܒܡܬܚܐ. ܐܝܬܠܢ ܠܐܟܐ ܫܘܐܠ ܫܪܪ، ܡܐ ܝܠܗ ܟܡܝܘܬܐ ܕܥܓܝܠܘܬܐ ܦܠܝܛܬܐ ܡܢ ܢܬܝܒܘܬܐ ܕܐܪܥܐ؟ ܟܬܒܝܬܘܢ ܠܝ ܐܗܐ ܟܡܝܘܬܐ. 9.8 ܡܬܪܐ ܠܟܠ ܪܦܦܐ ܡܪܒܥܐ. ܒܘܬ ܐܬܚ ܐܗܐ ܩܢܘܢܐ ܕܐܟܝ ܡܦܠܚܚ ܠܗ؟ ܕܐܝܐ ܐܝܬܠܢ ܠܐܟܐ ܪܦܝܬܐ، ܐܝܡܢ ܕܡܪܦܐ ܠܘܟ ܓܘܬܐ ܓܘ ܪܦܦܐ ܩܕܡܝܬܐ، ܐܝܬܠܢ ܒܬܪ ܗܕܟ ܐܝܬܠܢ ܪܦܦܐ ܬܪܝܢܐ ܘܪܦܦܐ ܬܠܝܬܝܬܐ. ܟܠܚ ܠܐܟܐ. ܐܝܡܢ ܕܐܡܪܚ ܪܦܦܐ ܩܕܡܝܬܐ، ܝܠܗ ܚܕ ܪܦܦܐ ܒܬ ܦܠܛܐ ܠܢ 9.8. ܐܝܡܢ ܕܐܬܚ ܓܘ ܪܦܦܐ ܬܪܝܢܬܐ، ܐܝܡܢ ܕܡܢ ܕܐܟܐ ܡܫܘܪܐ ܠܗ ܙܝܥܬܐ، ܕܐܡܪܝܬܘܢ V2 ܒܨܪ V1. V2 ܒܨܪ V1. V1 ܟܡܐ ܐܠ ܐܚܢܝ ܒܥܝܚ ܡܦܠܛܚ ܐܝܐ ܕܐܟܝ ܦܠܛܐ، ܐܝܐ V2. V2 ܒܨܪ V1، ܠܐ، ܒܬ ܦܠܛܐ ܠܢ V1 ܝܠܗ ܣܝܦܪ ܫܘܝ 9 point، ܐܝܬܠܢ ܥܓܝܠܘܬܐ، ܐܗܐ ܩܢܘܢܐ، 9.8 ܒܘܬ ܙܒܢܐ. ܟܡܐ ܡܘܓܪܫ ܠܗ ܡܐܟܐ ܠܐܟܐ؟ ܟܡܐ ܡܘܓܪܫ ܠܗ؟ ܡܘܓܪܫ ܠܗ ܐܠܢ ܬܪܝܢ ܪ̈ܦܦܐ، ܝܥܢܝ ܒܫܘܦܐ ܕܙܒܢܐ ܟܬܒܝܬܘܢ ܬܪܝ. ܒܬܪ ܗܕܟ ܕܡܪܝܬܘܢ 9.8 ܒܘܬ ܬܪܝ، ܦܠܛܐ ܠܢ 19.6 ܡܬܪܐ ܠܟܠ ܪܦܦܐ ܨܘܒܐ ܠܬܚܬ. ܝܕܥܝܬܘܢ ܣܒܒ ܢܬܦܘܬܐ، ܚܝܠܐ ܕܢܬܦܘܬܐ ܠܐܪܥܐ ܝܠܗ ܒܐܡܪܐ. ܣܪܗܒ ܓܘܫܡܐ ܢܦܝܠܐ ܒܥܓܠܬܐ ܣܬܬܐ، ܢܦܠܝ ܓܘܫܡ̈ܐ ܣܘܪܗܒܐ ܓܘܪܐ، ܘܩܛܥ ܓܘ ܟܠ ܪܦܦܐ ܪܚܩܘܬܐ ܓܘܪܬܐ ܡܢ ܪܚܩܘܬܐ ܕܩܛܥ ܠܗ ܓܘ ܪܦܦܐ ܩܕܡܝܬܐ. ܝܕܥܝܬܘܢ ܓܘ ܪܦܦܐ ܩܕܡܝܬܐ. ܐܝܡܢ ܐܬܚ ܐܝܐ ܕܐܡܪܝܬܘܢ ܠܝ ܡܘ ܣܘܪܗܒܐ، 19.6 ܒܘܬ ܟܡܐ ܡܛܐ ܠܗ ܬܕ ܡܛܐ ܗܠ ܚܕ ܬܠܬܐ ܪ̈ܦܦܐ ܒܘܬ ܦܠܛܘܟ ܐܗܐ ܦܘܢܝܐ. ܝܕܥܝܬܘܢ ܕܐܡܪܝܬܘܢ 19.8، ܐܝܐ ܗܠܒܬ ܐܟܐ ܣܘܪܗܒܐ ܝܠܗ ܕܝܡܐ ܒܝܢܢ ܠܟܘܢ ܫܪܚܢܟܘܢ ܚܕܟܡܐ ܫܘܐܠ̈ܐ. ܝܠܘܦ̈ܐ، ܠܐܟܐ ܐܝܬܠܢ ܟܠܝܬܐ ܥܡ ܡܢܝܘܬܐ، ܫܘܐܠܐ ܩܕܡܝܐ ܠܐܟܐ ܦܬܐ 239. ܐܟܐ ܐܝܬܠܟܘܢ ܒܣ ܘܠܝ ܟܬܒܬܠܟܘܢ ܦܘܢܝܐ. ܩܢܘܢ ܕܝܢ ܒܬ ܡܦܠܚܝܬܘܢ ܐܗܐ ܣܘܪܗܒܐ. ܐܝܬܠܢ ܣܘܪܗܒܐ ܕܓܘܫܡܐ ܢܦܝܠܐ. ܘܩܕܡܝܐ، ܫܘܐܠܐ ܩܕܡܝܐ، ܐܝܡܢ ܐܝܬܠܢ ܩܛܥܐ ܕܙܘܙ̈ܐ ܗܘܝܐ ܫܟܝܢܬܐ ܥܕܢܐ ܕܢܦܠܐ ܡܢ ܢܘܩܙܬܐ ܥܠܝܬܐ، ܢܦܠܐ ܡܢ ܥܠܝܐ ܕܒܝܪܐ ܗܘܐ ܥܡܘܩܐ ܒܣܘܪܗܒܐ ܕܩܛܥܐ، ܐܝܬܠܢ ܙܘܙܐ ܒܬܪ ܢܦܠܬܐ ܠܡܬܚܐ ܕܬܪܝܢ ܪ̈ܦܦܐ. ܡܦܠܚܚ ܐܗܐ ܩܢܘܢܐ. ܐܝܡܢ ܕܝܘܚ ܒܐܡܪܐ V، delta V، ܝܥܢܝ V2 ܒܨܪ V1. V1 ܓܘ ܬܠܬܢ ܕܐܢܐ ܫܘܐܠ̈ܐ، ܐܪܒܥܬܢ ܕܐܢܐ ܫܘܐܠ̈ܐ ܝܠܗ ܫܟܝܢܬܐ، ܝܠܗ ܣܝܦܪ. ܠܐܟܐ ܓܗ ܝܠܗ ܡܘܕܝ ܐܡܝܪܢ ܥܓܝܠܘܬܐ، ܝܠܗ ܣܬܝܬܐ. 9.8 ܡܬܪܐ ܠܟܠ ܪܦܦܐ ܦܠܝܚ ܪܦܦܐ. ܝܢ ܡܨܝܬܘܢ ܐܡܪܝܬܘܢ ܪܦܦܐ ܡܪܒܥܐ. ܒܘܬ ܬܪܝ. ܐܘ ܠܐ ܐܡܪܠܢ ܬܪܝܢ، ܡܛܐ ܠܗ ܠܬܪܝܢ ܪ̈ܦܦܐ. ܒܬܪ ܗܕܟ ܚܙܝܬܘܢ ܐܘܐ ܡܢܝܢܐ ܒܘܬ ܬܪܝ، ܦܠܛ ܠܢ، ܐܝܬܠܢ ܪܦܦܐ ܐܙܠ ܡܢ ܪܦܦܐ، ܝܢ ܐܝܐ ܪܦܦܐ ܡܢ ܕܐܝܐ، ܒܬ ܦܠܛ ܠܢ ܡܬܪܐ ܠܟܠ ܪܦܦܐ ܠܬܚܬ، ܐܝ ܣܘܪܗܒܐ ܬܪܝܢܬܐ. ܒܬ ܐܬܚ ܫܘܐܠܐ ܕܬܪܝ، ܥܕܢܐ ܕܓܫܦܐ ܩܛܥܐ ܕܙܘܙܐ، ܐܝܡܢ ܕܡܛܝܐ ܩܛܥܐ ܕܙܘܙܐ، ܡܛܐ ܠܗ ܒܩܥܪܐ، ܝܥܢܝ ܒܩܥܐ، ܒܐܠܬܚ ܡܛܐ ܠܗ ܒܬܪ ܐܪܒܥܐ ܪ̈ܦܦܐ ܘܦܠܓܐ، ܐܪܒܥܐ ܪ̈ܦܦܐ ܘܦܠܓܐ. نفس ܕܩܢܘܢܐ ܒܬ ܡܦܠܚܝܬܘܢ، V1 ܝܠܗ ܫܪܘܝܬܐ، ܝܠܗ ܣܝܦܪ، V2 ܝܠܗ ܟܡܐ، ܐܚܢܝ ܒܬ ܡܦܠܛܚ ܠܗ ܠܬܚܬ ܟܡܐ ܡܛܝܐ ܒܣܘܪܗܒܐ ܐܝܡܢ ܕܗܘܐ ܪܦܦܐ ܐܪܒܥܐ ܪ̈ܦܦܐ ܘܦܠܓܐ. ܟܬܒܝܬܘܢ ܐܦ 9.8 ܝܠܗ ܣܬܝܬܐ ܡܬܪܐ ܠܟܠ ܪܦܦܐ، ܒܪܫ ܪܦܦܐ ܠܟܠ ܪܦܦܐ، 4.5 ܪ̈ܦܦܐ. ܐܝܟ ܚܕܝܘܬܐ ܓܪܓ ܡܬܝܬܘܢ ܠܗ ܩܕ ܦܠܛܐ ܕܘܙ، ܚܕܝܘܬܐ ܕܝܘܟܘܢ. ܡܚܝܬܘܢ ܠܗ 9.8 ܒܘܬ ܐܪܒܥܐ ܘܦܠܓܐ ܒܬ ܦܠܛܢ، ܐܝܬܠܢ ܠܐܟܐ ܒܬ ܦܠܛ ܠܘܟܘܢ 44.1. ܝܠܘܦ̈ܐ، ܐܟܐ ܐܝܬܠܢ point ܚܕ ܐܠܗ. 44.1 ܡܬܪܐ ܠܟܠ ܪܦܦܐ. ܐܦ ܐܝܐ ܝܠܗ ܣܘܪܗܒܐ. ܫܘܐܠܐ ܕܬܠܬܐ، ܐܢ ܫܒܝܩ ܠܘܟ ܓܘܬܐ ܙܓܘܓܝܬܐ ܢܦܠܐ ܡܢ ܥܠ ܫܛܚܐ ܕܒܢܝܢܐ ܪܡܢܐ، ܘܓܫܦܐ ܐܗܐ ܓܘܬܐ ܙܓܘܓܝܬܐ ܒܐܪܥܐ ܒܣܘܪܗܒܐ. ܠܐܟܐ ܗܘܠܗ ܣܘܪܗܒܐ ܝܠܗ ܡܘܕܥܐ. ܣܘܪܗܒܐ ܗܘܠܗ ܝܗܒܠܢ 98. ܝܥܢܝ ܠܐܟܐ V2 ܒܨܪ V1. V1 ܐܚܢܝ ܐܡܝܪܢ zero ܝܠܗ. ܗܪ V2 ܦܠܛܐ ܟܡܐ؟ 98 ܡܬܪܐ ܠܟܠ ܪܦܦܐ ܫܘܝ. ܥܓܝܠܘܬܐ ܡܬܝܬ 9.8 ܡܬܪܐ ܠܟܠ ܪܦܦܐ ܡܪܒܥܐ ܒܘܬ ܙܒܢܐ، ܒܥܝ ܙܒܢܐ ܒܟܡܐ ܡܛܐ ܠܗ ܠܐܪܥܐ. ܕܐܡܪܝܬܘܢ ܙܒܢܐ ܡܬܝܬܘܢ ܠܗ ܠܚܒܪܐ، ܐܝܐ ܟܡܝܘܬܐ ܕܣܘܪܗܒܐ ܦܠܝܚ ܥܓܝܠܘܬܐ، ܠܐ، ܚܕܝܘܬܐ ܕܐܙܠܝ ܩܕܝܡܘܬܐ ܦܠܛ ܠܢ 10 ܪ̈ܦܦܐ. ܒܬ ܦܠܛ 10 ܪ̈ܦܦܐ، ܬܘ ܬ ܒܬ ܦܠܛܐ ܝܠܗ ܙܒܢܐ ܝܢ ܪܦܦܐ، ܦܠܛ 10. ܫܘܐܠܐ ܐܚܪܝܬܐ نفس ܕܝܗ ܝܠܗ، ܝܠܘܦ̈ܐ، ܐܢ ܢܦܝܠܗ ܓܘܬܐ ܫܟܝܢܬܐ ܡܢ ܝܢ ܬܐܢܐ، ܦܐܪܐ، ܗܘܐ ܡܢ ܐܝܠܢܬܐ ܐܝܡܢ ܕܦܠ ܘܢܦܠ ܓܫܦܐ ܐܗܐ ܦܐܪܐ ܒܘܬ ܐܪܥܐ ܒܣܘܪܗܒܐ 14.7. ܡܐ ܝܠܗ ܣܘܪܗܒܐ ܕܡܓܪܫ، ܡܐ ܝܠܗ ܙܒܢܐ ܦܚܠܬܐ ܕܡܓܪܫ ܠܡܛܝܬܐ ܕܝܗ ܠܐܪܥܐ. ܐܦ ܐܟܐ ܡܛܒܩܝܬܘܢ ܐܗܐ ܩܢܘܢ، V2 ܫܘܠܡܝܬܐ ܒܨܪ ܫܪܘܝܬܐ ܝܠܗ ܣܝܦܪ، ܓܡܠ 9.8 ܡܬܪܐ ܠܟܠ ܪܦܦܐ ܒܘܬ ܙܒܢܐ، ܡܦܠܛܝܬܘܢ ܙܒܢܐ، ܕܐܡܪܝܬܘܢ 14.7 ܦܠܝܚ 9.8، ܐܟܐ ܐܝܬܠܢ S ܡܪܒܥܐ. ܚܕ ܪܦܦܐ ܕܐܙܠ ܡܢ ܕܗܝ ܪܦܦܐ، ܘܡܬܪܐ ܕܐܙܠ ܡܢ ܡܬܪܐ ܦܝܫܢ ܚܕ ܪܦܦܐ، ܐܝ ܝܠܗ ܚܕܝܘܬܐ ܕܙܒܢܐ. ܦܠܛ ܠܢ ܚܕ ܘܦܠܓܐ. ܚܕ ܘܦܠܓܐ ܪܦܦܐ ܒܬ ܡܛܝܐ ܐܗܐ ܦܐܪܐ ܠܐܪܥܐ. ܝܕܥܝܐ ܝܬܘܢ ܙܒܢܐ ܕܚܕ ܘܦܠܓܐ. ܒܬ ܐܬܚ ܦܐܬܐ ܐܚܪܝܬܐ. ܝܠܘܦ̈ܐ ܠܐܟܐ ܐܝܬܠܢ ܡܥܒܕܢܘܬܐ ܕܥܘܙܝܐ ܕܗܘܐ ܥܠ ܓܘܫܡܐ ܕܢܦܝܠܐ. ܐܚܢܝ ܕܝܗ ܒܬ ܐܚܢܝ ܐܡܪܢ ܫܩܠܢ ܒܘܬ ܢܬܦܘܬܐ، ܦܠܐܟܐ ܕܪܩܘܒܠ ܕܝܗ ܒܬ ܟܠܐ ܥܘܙܝܐ ܕܗܘܐ. ܥܘܙܝܐ ܕܗܘܐ ܡܘܕܝ ܝܠܗ؟ ܝܠܗ ܗܦܟܐ ܕܙܘܥܐ ܕܓܘܫܡܐ ܓܘ ܗܘܐ، ܗܦܟܐ ܕܝܗ. ܗܘܐ ܗܦܟܐ، ܝܠܗ ܚܝܠܐ ܠܚܝܡܐ ܥܠ ܗܦܟܐ ܕܙܘܥܐ. ܦܠܐܟܐ ܐܝܬܠܢ ܩܡܬܐ ܕܚܝܠܐ ܕܢܬܦܘܬܐ ܕܚܒܘܫܐ ܨܘܒܐ ܠܬܚܬ. ܠܐܟܐ ܕܐܟܝ ܗܘܐ؟ ܐܢ ܝܘܬ ܚܝܠܐ ܕܢܬܦܘܬܐ ܚܕܢܝܬܐ ܠܚܝܡܬܐ ܥܠ ܚܒܘܫܐ، ܘܠܝ ܝܠܗ ܡܣܪܗܘܐ ܚܒܘܫܐ ܒܡܨܥܐ، ܐܚܢܝ ܕܥܓܠܘܬܐ ܐܝܬܠܢ 9.8 ܡܬܪܐ ܠܟܠ ܪܦܦܐ ܡܪܒܥܐ. ܐܝܬܠܢ ܙܥܦܐ ܥܘܙܝܐ ܕܗܘܐ ܚܒܘܫܐ، ܥܘܙܝܐ ܕܗܘܐ ܠܥܠܠ. ܐܚܢܝ ܐܡܪܢ ܝܠܗ ܗܦܟܐ ܕܙܘܥܐ. ܠܥܠܠ ܦܐܫ ܡܘܒܨܪܐ ܐܗܐ ܚܝܠܐ، ܐܗܐ ܚܝܠܐ ܡܢ ܚܝܠܐ ܕܢܬܦܘܬܐ ܠܩܢܝܬܐ ܥܠ ܚܝܠܐ ܕܡܟܢܫܢܐ، ܚܝܠܐ ܕܡܟܢܫܢܐ. ܠܐܟܐ ܐܝܬܠܢ، ܐܟܐ ܐܝܬܠܢ ܥܘܙܝܐ ܕܗܘܐ، ܐܡܪܢ ܝܠܗ ܗܘܐ ܗܦܟܐ ܕܙܘܥܐ ܕܓܘܫܡܐ ܓܘ ܗܘܐ. ܫܘܝܐ ܚܝܠܐ ܡܟܢܫܢܐ ܠܚܝܡܐ ܥܠ ܚܒܘܫܐ. ܕܐܟܝ ܗܘܐ؟ ܥܘܙܝܐ ܕܗܘܐ ܡܘܒܨܪܐ ܡܢ ܚܝܠܐ ܕܢܬܦܘܬܐ. ܚܝܠܐ ܡܟܢܫܢܐ ܠܐ ܫܘܐ ܣܝܦܪ. ܟܕ ܚܒܘܫܬܐ ܒܬ ܡܣܪܗܘܐ ܨܘܒܐ ܐܝܡܢ ܕܠܐ ܗܘܐ ܣܝܦܪ ܠܬܚܬ، ܘܐܠܐ ܥܓܠܘܬܐ ܒܬ ܗܘܝܐ ܒܘܫ ܒܨܘܪܬܐ ܡܢ ܥܓܠܘܬܐ ܕܠܐ ܥܘܙܝܐ ܕܗܘܐ. ܝܕܥܝܐ ܝܬܘܢ ܝܠܘܦ̈ܐ ܐܟܐ ܐܝܬܠܢ ܗܠܒܬ ܐܟܐ ܓܘܫܡܐ ܕܢܦܠܝ ܓܘ ܣܦܝܩܐ ܘܓܘܫܡܐ ܕܢܦܠܝ ܓܘ ܗܘܐ. ܐܝܬܠܢ ܓܘܫܡܐ ܕܢܦܠܝ ܓܘ ܣܦܝܩܐ، ܢܦܠܝ ܒܣܘܪܗܒܐ ܣܬܝܬܐ. ܢܦܠܝ ܬܚܘܬ ܡܥܒܕܢܘܬܐ ܕܚܝܠܐ ܕܢܬܦܘܬܐ ܒܠܚܘܕ. ܠܐܟܐ ܝܠܘܦ̈ܐ، ܐܠܐ ܓܘܫܡܐ ܢܦܝܠܐ ܓܘ ܗܘܐ، ܢܦܠܝ ܒܣܘܪܗܒܐ ܚܠܝܦܐ ܡܫܚܠܦܝ. ܢܦܠܝ ܬܚܘܬ ܡܥܒܕܢܘܬܐ ܕܥܘܙܝܐ ܕܗܘܐ ܘܚܝܠܐ ܕܢܬܦܘܬܐ. ܝܕܥܝܐ ܝܬܘܢ، ܠܐܟܐ ܐܝܬܠܢ ܡܥܝܪܢܘܬܐ، ܐܝܬܠܢ ܓܘܫܡܐ ܕܢܦܠܝ ܓܘ ܣܦܝܩܐ، ܝܥܢܝ فراغ ܐܡܪܚ ܠܗ، ܒܬ ܗܘܐ ܬܚܘܬ ܣܘܪܗܒܐ ܕܝܗ ܗܘܝ ܣܬܝܬܐ، ܢܦܠܝ ܬܚܘܬ ܡܥܒܕܢܘܬܐ ܕܚܝܠܐ ܕܢܬܦܘܬܐ ܒܠܚܘܕ. ܐܠܐ ܓܘ ܗܘܐ ܒܬ ܢܦܠܝ، ܬܥܒܕܝ ܒܐܘܪܚܐ ܕܬܪܝܢ ܚܝܠ̈ܐ، ܚܝܠܐ ܕܡܥܒܕܢܐ ܕܥܘܙܝܐ ܕܗܘܐ ܘܚܝܠܐ ܕܢܬܦܘܬܐ. ܦܠܐܟܐ ܐܝܬܠܢ ܛܘܦܣܐ ܐܚܪܢܐ، ܛܘܦܣܐ ܐܚܪܢܐ ܥܘܙܝܐ ܕܗܘܐ ܠܓܘܫܡܐ ܢܦܝܠܐ، ܢܣܝ ܡܢܦܠܬܐ ܬܪܝܢ ܘܪܩ̈ܐ. ܚܕܐ ܝܠܗ ܚܠܨ ܠܗ، ܝܥܢܝ ܥܒܝܕܐ ܒܐܣܟܡܐ ܕܓܘܬܐ، ܥܠ ܐܣܟܡܐ ܕܓܘܬܐ، ܘܐܚܪܢܐ ܦܝܫܠܗ ܦܫܝܛܐ، ܘܪܩܐ ܗܘܐ ܦܫܝܛܐ، ܠܐ ܓܘܬܐ، ܠܐ ܟܠ ܐܣܟܡܐ ܗܘܐ ܦܫܝܛܐ. ܡܐ ܒܪܐ ܐܪܐ ܚܫܒܝ ܕܐܗܐ ܢܣܝܘܢܐ ܦܫܝܛܐ ܕܘܪܩܐ ܡܐ ܓܝܠܦ ܠܘܟ ܐܝܕܐ، ܝܠܗ ܐܝܠܐ، ܥܠ ܢܦܠܬܐ ܕܓܘܫܡܐ. ܢܦܠ ܘܪܩܐ ܫܛܚܝܐ ܒܘܫ ܢܝܚܐ ܡܢ ܘܪܩܐ ܚܠܝܨܐ ܒܥܠܬܐ ܕܥܘܙܝܐ ܕܗܘܐ. ܥܘܙܝܐ ܕܗܘܐ ܒܬ ܬܥܒܕ ܒܐܗܐ ܘܪܩܐ. ܗܘܐ ܠܗ ܚܝܠܐ ܗܦܟܝܐ ܙܘܥܐ. ܦܠܐܟܐ ܝܠܘܦ̈ܐ مهم ܝܠܗ ܐܟܐ ܕܝܘܚ ܫܪܚܐ ܥܘܙܝܐ ܕܗܘܐ ܝܠܗ ܚܝܠܐ. ܡܐ ܝܠܗ ܥܘܙܝܐ ܕܗܘܐ ܫܘܐܠܐ؟ ܝܠܗ ܚܝܠܐ ܕܗܦܟܐ ܙܘܥܐ ܕܓܘܫܡܐ ܓܘ ܗܘܐ. ܬܟܠ ܟܡܝܘܬܐ ܕܥܘܙܝܐ ܕܗܘܐ ܠܚܝܡܐ ܥܠ ܓܘܫܡܐ ܡܬܚܒܐ ܥܠ ܥܓܪܐ ܘܐܣܟܡܐ ܘܣܘܪܗܒܐ. ܥܠ ܥܓܪܐ، مهم ܝܠܗ، ܬܟܠ ܟܡܝܘܬܐ ܕܥܘܙܝܐ ܕܗܘܐ ܠܚܝܡܐ ܥܠ ܓܘܫܡܐ ܡܬܚܒܐ ܥܠ ܥܓܪܐ ܘܐܣܟܡܐ ܘܣܘܪܗܒܐ. ܠܚܡ ܥܘܙܝܐ ܕܗܘܐ ܥܠ ܘܪܩܐ ܫܛܚܝܬܐ ܚܝܠܐ ܪܒ ܡܢ ܚܝܠܐ ܠܚܝܡܬܐ ܥܠ ܘܪܩܐ ܚܠܝܨܬܐ. ܝܕܥܝܐ ܝܬܘܢ، ܠܐܟܐ ܕܐܬܚ ܐܝܬܠܢ ܣܘܪܗܒܐ ܣܚܝܬܐ. ܠܐܟܐ ܚܙܝܐ ܝܬܘܢ ܠܐܗܐ ܡܛܠܢܐ ܐܡܪܚ parachute ܐܝܡܢ ܕܦܐܢ ܢܦܠ ܘܓܘ، ܝܥܢܝ مثلا ܓܘ ܗܘܐ ܒܬ ܐܬܐ ܠܗ ܟܡܝܘܬܐ ܪܒܐ، ܐܝܬܠܢ ܡܙܝܕܬܐ ܡܛܠܢܝܬܐ ܡܢ ܥܘܙܝܐ ܕܗܘܐ، ܐܝܐ ܐܝܬܠܢ ܒܠܘܢܐ ܡܢܛܕܐ، ܗܘܐ ܡܛܠܢܐ ܘܡܒܨܪ ܙܘܥܐ ܗܠ ܡܛܐ ܣܘܪܗܒܐ ܣܚܝܬܐ ܫܝܢܝܬܐ. ܝܠܘܦ̈ܐ، ܠܐܟܐ ܐܝܬܠܢ ܠܝܬܝܘܬܐ ܕܥܓܝܠܘܬܐ ܓܘ ܣܘܪܗܒܐ ܣܚܝܬܐ. ܐܝܬܠܢ ܣܘܪܗܒܐ ܣܚܝܬܐ ܡܐ ܝܠܗ؟ ܐܝܡܢ ܙܝܕ ܣܘܪܗܒܐ ܕܓܘܫܡܐ ܢܦܝܠܐ، ܙܝܕܐ ܥܘܙܝܐ ܕܗܘܐ. ܐܝܡܢ ܙܝܕ ܣܘܪܗܒܐ ܕܓܘܫܡܐ ܢܦܝܠܐ، ܙܝܕܐ ܥܘܙܝܐ ܕܗܘܐ. ܐܝܡܢ ܥܘܙܝܐ ܕܗܘܐ ܡܨܘܒܢܐ ܠܥܠ ܐܘ ܙܝܕܬܐ ܗܠ ܫܘܐ ܥܡ ܚܝܠܐ ܕܢܛܝܦܘܬܐ ܡܨܘܒܢܐ ܠܬܚܬ. ܓܘ ܗܕܝ ܐܝܟܢܝܘܬܐ ܗܘܐ ܡܟܢܫܢܐ ܕܚܝܠܐ ܣܝܦܪ. ܘܠܝܬ ܓܒܐ ܕܥܓܝܠܘܬܐ ܕܓܘܫܡܐ. ܒܬܪ ܗܘ ܐܝܡܢ ܓܘܫܡܐ ܓܘ ܢܦܠܬܐ ܒܣܘܪܗܒܐ ܣܬܝܬܐ ܦܝܫܐ ܩܪܝܬܐ ܣܘܪܗܒܐ ܣܚܝܬܐ. ܣܘܪܗܒܐ ܣܚܝܬܐ ܝܠܗ ܪܒ ܣܘܪܗܒܐ ܣܬܝܬܐ. ܪܒ ܣܘܪܗܒܐ ܣܬܝܬܐ. ܐܟܐ ܓܠܛܐ ܝܠܗ، ܐܘܐ ܫܥܘܬܐ ܝܠܗ ܠܐܟܐ. ܣܘܪܗܒܐ ܣܚܝܬܐ ܝܠܗ ܪܒ ܣܘܪܗܒܐ ܣܬܝܬܐ ܡܛܐ ܥܠ ܓܘܫܡܐ ܢܦܝܠܐ، ܐܝܡܢ ܗܘܐ ܚܝܠܐ ܕܥܘܙܝܐ ܕܗܘܐ ܫܘܐ ܠܚܝܠܐ ܕܢܛܝܦܘܬܐ ܓܘ ܟܘܝܠܐ ܘܗܦܟܬܐ، ܝܥܢܝ عكس ܕܝܗ، ܗܦܟܬܐ ܥܠܗ ܓܘ ܨܘܒܐ، ܝܥܢܝ عكس ܕܝܗ ܓܘ اتجاه. ܝܠܗ ܪܒ ܣܘܪܗܒܐ ܣܬܝܬܐ ܡܛܐ ܥܠ ܓܘܫܡܐ ܢܦܝܠܐ، ܝܢ ܓܘܫܡܐ ܐܝܬܠܢ، ܗܘ ܓܘܫܡܐ ܠܚܝܡܐ ܥܕܢܐ ܕܗܘܐ ܚܝܠܐ ܕܥܘܙܝܐ ܕܗܘܐ ܫܘܝ ܥܠ ܚܝܠܐ ܕܢܛܝܦܘܬܐ ܓܘ ܟܡܝܘܬܐ، ܒܣ ܗܘܐ ܗܦܟܐ ܕܝܗ ܥܠܗ ܓܘ ܨܘܒܐ، عكس الاتجاه. ܝܕܥܝܬܘܢ ܝܠܘܦ̈ܐ ܠܐܟܐ، ܐܝܡܢ مثلا ܕܐܡܪܚ، ܡܨܝܢܬܐ ܝܠܗ ܕܣܘܪܗܒܐ ܣܚܝܬܐ ܗܘܐ ܡܘܬܪܢܬܐ. ܣܘܪܗܒܐ ܣܚܝܬܐ ܐܝܟ ܕܝܠܗ ܐܝܬܠܢ ܡܢܚܝܢ̈ܐ ܓܘ ܟܠ ܫܢܬܐ ܪܕܝܬܐ ܘܒܢܝܢ̈ܐ ܒܘܬ ܡܒܪܐ، ܐܢ ܠܐ ܗܘܐ ܥܘܙܝܐ ܕܗܘܐ. ܐܢ ܐܘܐ ܥܘܙܝܐ ܕܗܘܐ ܝܠܗ ܐܢܢܩܝܐ، ܐܢ ܠܐ ܗܘܐ ܒܬ ܡܒܪܐ ܪܒܐ ܡܢܚܝܢ̈ܐ. ܡܒܪܐ، ܐܝܬܠܢ ܦܪܕܐ ܕܒܪܕܐ، ܡܪ ܣܘܪܗܒܐ ܣܚܝܬܐ ܡܛܝܐ 5، ܐܝܬܠܢ ܡܛܝܐ 5 ܡܬܪ̈ܐ ܠܟܠ ܪܦܦܐ ܘ40 ܡܬܪ̈ܐ ܠܟܠ ܪܦܦܐ ܠܦܘܬ ܥܓܪܐ. ܠܐ ܗܘܐ، ܐܢ ܠܐ ܗܘܝܐ ܥܘܙܝܐ ܕܗܘܐ، ܐܝܬܢ ܓܫܐ ܦܪܕܐ ܕܦܪܕܐ ܐܪܥܐ ܒܣܘܪܗܒܐ ܩܪܒܢ 350 ܡܬܪ̈ܐ ܠܟܠ ܪܦܦܐ. ܝܥܢܝ ܐܢ ܥܘܙܝܐ ܪܒܐ ܡܢܚܝܢ̈ܐ، ܥܘܙܝܐ ܕܗܘܐ ܠܐ ܗܘܐ ܓܘ ܗܘܐ، ܣܒܒ ܐܚܢܝ ܐܡܝܪܢ ܥܘܙܝܐ ܕܗܘܐ ܝܠܗ ܗܦܟܐ ܕܓܘܫܡܐ ܢܦܝܠܐ ܓܘ ܗܘܐ ܕܚܝܠܐ، ܐܢ ܠܐ ܗܘܐ ܒܬ ܡܒܪܐ ܪܒܐ ܡܢܚܝܢ̈ܐ ܥܠ ܐܪܥܐ. ܐܝܬܠܢ ܫܘܐܠܐ ܕܫܪܪ. ܐܪܐ ܬܥܒܕ ܥܘܙܝܐ ܕܗܘܐ ܓܘ ܥܓܝܠܘܬܐ ܕܛܪܦܐ ܕܐܝܠܢ̈ܐ ܡܬܚܐ ܕܢܦܠܬܝܗܝ ܒܘܫ ܙܘܕܐ ܡܢ ܡܥܒܕܢܘܬܐ ܓܘ ܥܓܝܠܘܬܐ ܕܦܐܪܐ ܡܬܚܐ ܕܢܦܠܬܐ؟ ܒܬ ܐܡܪܚ، ܒܬ ܗܘܐ ܥܘܙܝܐ ܕܗܘܐ ܡܥܒܕܢܘܬܐ ܓܘܪܬܐ ܓܘ ܥܓܝܠܘܬܐ ܕܘܪܩܐ ܕܐܝܠܢܐ ܢܦܝܠܬܐ. ܝܕܥܝܬܘܢ، ܒܬ ܗܘܐ ܥܘܙܝܐ ܕܗܘܐ ܡܥܒܕܢܘܬܐ ܒܘܫ ܓܘܪܬܐ ܓܘ ܥܓܝܠܘܬܐ ܕܘܪܩܐ ܕܐܝܠܢܐ ܢܦܝܠܐ. ܠܐܟܐ. ܝܠܘܦ̈ܐ، ܠܐܟܐ ܐܝܬܠܢ ܩܢܝܬܐ ܕܢܦܠܬܐ ܚܝܪܝܐ، ܢܦܠܬܐ ܚܝܪܐ. ܚܝܪܐ ܓܘ ܥܪܘܒܬܐ ܕܥܘܙܝܐ ܕܗܘܐ، ܝܥܢܝ ܐܝܡܢ ܠܐ ܗܘܐ ܥܘܙܝܐ ܕܗܘܐ. ܫܡܗ ܡܛܠܢ̈ܐ ܚܕܟܡܐ ܓܗ̈ܐ ܩܕܡ ܦܬܚܝ ܡܛܠܢܝܬܝܗܝ، ܝܠܗ ܐܝܟ ܐܣܟܝܡܐ ܕܐܪܒܥܐ، ܐܝܟ ܕܐܡܝܪܢ ܐܣܟܝܡܐ ܕܐܪܒܥܐ، ܓܘ ܢܦܠܬܐ ܚܝܪܐ، ܐܠܐ ܗܘܐ ܫܘܡܗܐ ܠܐ ܝܠܗ ܩܛܝܢܐ. ܣܒܒ ܥܘܙܝܐ ܕܗܘܐ ܗܪ ܒܬ ܗܘܐ ܥܘܙܝܐ ܕܗܘܐ، ܘܠܚܡ ܐܦ ܥܠ ܡܛܠܢܐ. ܗܘܐ ܓܘܫܡܐ ܓܘ ܢܦܠܬܐ ܚܝܪܐ، ܐܝܡܢ ܕܐܡܪܚ سقوط حر، ܢܦܠܬܐ ܚܝܪܐ، ܝܥܢܝ ܡܥܢܝܐ ܕܝܗ ܝܠܗ ܓܘ ܣܦܘܩܝܐ، ܝܠܗ ܓܘ ܐܬܝܪܐ، ܝܠܗ ܓܘ ܐܬܝܪܐ ܕܠܐ ܗܘܐ، ܠܐ ܗܘܐ سقوط، ܐܝܬܠܢ ܢܦܠܬܐ ܚܝܪܐ. ܒܬ ܗܘܐ ܬܚܘܬ، ܠܐܟܐ ܬܚܘܬ ܢܛܝܦܘܬܐ ܒܠܚܘܕ. ܬܚܘܬ ܚܝܠܐ ܕܢܛܝܦܘܬܐ ܒܠܚܘܕ. ܐܝܡܢ ܡܬܒܝ ܕܒܠܚܘܕ ܠܚܝܠܐ ܕܢܛܝܦܘܬܐ ܕܓܪܫܐ ܠܗ ܠܬܚܬ ܕܠܐ ܚܝܠܐ ܐܚܪܢܐ، ܟܕ ܥܘܙܝܐ ܕܗܘܐ ܕܚܝܠܐ ܟܕ ܢܦܠܬܐ ܚܝܪܐ ܠܐ ܒܪܝܐ ܐܠܐ ܓܘ ܫܘܦܐ ܠܝܬ ܓܘܗ ܗܘܐ. ܝܕܥܝܬܘܢ، ܐܝܐ ܢܦܠܬܐ ܕܚܝܪܐ ܝܠܗ ܒܪܝܐ ܓܘ ܫܘܦܢ̈ܐ ܕܠܝܬܢ ܗܘܐ. ܝܕܥܝܬܘܢ ܠܐܟܐ، ܕܠܝܬܢ ܗܘܐ ܐܡܪܚ ܢܦܠܬܐ ܝܥܢܝ ܢܦܠܐ ܬܚܘܬ ܚܝܠܐ ܕܢܬܝܦܘܬܐ ܒܠܚܘܕ. ܐܝܟ ܕܝܘܚ ܒܐܡܪܐ ܐܟܐ، ܢܦܠܬܐ ܐܚܪܬܐ ܝܠܗ ܡܘܕܝ؟ ܝܠܗ ܙܘܥܐ ܕܓܘܫܡܐ ܬܚܘܬ ܥܒܕܢܘܬܐ ܕܚܝܠܐ ܕܢܬܝܦܘܬܐ ܒܠܚܘܕ. ܟܕ ܐܗܐ ܢܦܠܬܐ ܐܚܪܬܐ ܝܠܗ ܐܡܪܢ ܠܟܡ ܗܘ ܥܠ ܬܪܝܢ ܫܘܦܢ̈ܐ مهمة ܝܠܗ ܐܟܐ، ܝܠܗ ܐܬܝܪܐ ܘܣܦܘܩܝܐ، فراغ. ܝܥܢܝ ܠܐ ܗܘܐ. ܣܦܘܩܝܐ ܝܠܗ ܫܘܦܐ ܟܕ ܠܝܬ ܐܝܬܘܬܐ ܕܗܘܠܐ ܓܘܗ. ܝܕܥܝܬܘܢ، ܐܗܐ ܐܣܟܝܡܐ ܝܠܗ ܡܒܝܘܢܐ ܠܐܗܐ ܬܪܝܢ ܓܘܫܡܐ ܢܦܝܠܐ ܓܘ ܣܦܘܩܝܐ، ܒܥܠܬܐ ܕܠܝܬܝܘܬܐ ܕܥܘܙܝܐ ܕܗܘܐ ܓܘ ܣܦܘܩܝܐ ܢܦܠܝ ܬܪܝܢ ܓܘܫܡܐ ܐܚܪ̈ܢܐ. ܝܥܢܝ ܒܣ ܢܦܠܝ ܬܚܘܬ ܚܝܠܐ ܕܢܬܝܦܘܬܐ ܕܐܪܥܐ. ܝܕܥܝܬܘܢ، ܢܦܠܬܐ ܐܚܪܬܐ ܐܝ ܕܒܪܝܐ ܓܘ ܫܘܦܢ̈ܐ، ܬܪܝܢ ܫܘܦܢ̈ܐ ܝܠܗ ܐܬܝܪܐ ܘܣܦܘܩܝܐ. ܣܦܘܩܝܐ ܡܘܕܝ ܝܠܗ ܡܥܢܝܐ ܕܝܢ؟ ܠܝܬ ܓܘܗ ܗܘܠܐ. ܠܝܬ ܓܘܗ ܗܘܠܐ. ܠܝܬ ܥܘܙܝܐ ܕܗܘܐ. ܢܦܠܝ ܢܦܠܬܐ ܐܚܪܬܐ. ܝܠܘܦ̈ܐ، ܠܐܟܐ ܐܝܬܠܢ ܓܘܫܡܐ ܓܘ ܟܪܘܟܝܝܐ. ܐܝܬܠܢ ܓܘ ܟܪܘܟܝܝܐ. ܝܢ ܐܬ ܐܡܪܚ ܟܪܘܟܝܐ ܡܘܕܝ ܝܠܗ ܓܘ ܐܟܢܘܬܐ ܕܢܦܠܬܐ ܕܚܐܪܐ. ܠܡܐ ܓܠܐ ܒܚܐܪܐ ܐܬܝܪܐ ܗܘ ܕܡܒܝܘܢܐ ܝܠܗ ܣܚܝܐ ܓܘ ܣܦܝܢܐ ܕܐܬܝܪܐ، ܝܥܢܝ سفينة فضائية. ܒܪܝܐ ܕܐܡܪܝ ܕܗܘ ܦܠܛܐ ܥܠ ܐܝܟܢܝܘܬܐ ܕܠܝܬܝܘܬܐ ܕܝܘܩܪܐ ܓܘ ܐܬܝܪܐ، ܐܠܐ ܠܐ ܝܠܗ ܐܝܟܢܝܘܬܐ ܗܕܟ. ܣܒܒ ܠܐ ܗܘܝܐ ܠܐܦ ܚܕ ܓܘܫܡܐ ܓܘ ܒܪܝܬܐ ܕܗܘܐ ܓܘ ܐܝܟܢܝܘܬܐ ܕܠܝܬܝܘܬܐ ܠܝܘܩܪܐ. ܝܘܩܪܐ ܠܐܟܐ ܐܢܢܩܝܬܐ ܝܠܗ، ܝܘܩܪܐ ܝܠܗ ܟܘܝܠܐ ܝܢ ܡܘܫܚܐ ܕܚܝܠܐ ܕܢܬܝܦܘܬܐ، ܬܟܠ ܟܘܝܠܐ ܐܗܐ ܕܚܝܠܐ ܥܠ ܟܘܬܠܐ ܕܓܘܫܡܐ ܘܪܚܩܘܬܐ ܒܝܢܬܝܗܝ. ܚܫܘܒ ܐܢܬ ܚܙܩܐ ܓܘ ܐܬܝܪܐ ܪܚܩܐ ܡܢ ܟܠ ܟܘܟܒ̈ܐ، ܡܢ ܟܘܟܒ̈ܐ ܘܟܘܟܒܘܢ̈ܐ. ܐܝܡܢ ܗܘܐ ܚܝܠܐ ܕܢܬܝܦܘܬܐ ܠܚܝܡܐ ܥܠܘܟ ܙܥܘܪܐ ܪܒܐ، ܣܒܒ ܪܚܩܘܬܐ ܒܝܢܘܟ ܘܒܝܢ ܓܘܫܡܐ ܐܚܪܢܐ ܒܬ ܗܘܐ ܓܘܪܐ ܪܒܐ. ܐܠܐ ܐܝܬܠܘܬܘܟ ܠܓܘܫܡܐ ܐܚܪܢܐ ܘܐܝܬ ܓܘ ܒܪܝܬܐ ܟܘܬܠܐ، ܟܕ ܢܬܝܦܘܬܐ ܡܨܝܢܬܐ ܝܠܗ ܕܢܬܦܝ ܠܘܟ ܩܠܝܠ ܠܓܘܫܡܐ ܐܚܪܢܐ، ܠܐܗܐ ܗܘܐ ܠܘܟ ܝܘܩܪܐ. ܣܚܐ ܒܚܐܪܐ ܐܬܝܪܝܐ. ܐܟܐ ܐܝܬܠܢ ܒܬ ܗܘܐ ܠܢ ܢܦܠܬܐ ܐܚܪܝܬܐ. ܚܐܪܐ ܐܬܝܪܐ ܒܥܠܬܐ ܕܢܦܠܬܐ ܕܚܐܪܐ. ܕܦܪܡܬ ܒܐܣܟܝܡܐ ܒܘܫ ܛܒܐ ܠܡܐ ܣܚܐ ܒܚܐܪܐ ܕܐܬܝܪܐ ܟܕ ܐܢܬ ܣܢܩܝܬ ܠܡܐ ܕܝܕܥܬ ܡܐ ܝܠܗ ܣܘܟܠܐ ܕܗܘ ܓܘܫܡܐ ܓܘ ܐܡܪܚ ܠܗ ܟܪܘܟܝܐ. ܓܘܫܡܐ ܗܘܐ ܓܘ ܟܪܘܟܝܐ، ܝܥܢܝ مدار ܐܡܪܚ ܠܗ. ܐܝܬܠܢ ܦܬܐ ܐܚܪܝܬܐ. ܝܠܘܦ̈ܐ، ܠܐܟܐ ܐܝܬܠܢ ܕܐܟܝ ܬܪܨ ܟܪܘܟܝܐ. ܕܐܟܝ ܬܪܨ ܟܪܘܟܝܐ ܝܠܗ ܬܪܨ ܒܘܬ ܬܪܝ. ܝܠܗ ܡܦܪܐ ܟܪܘܟܝܐ ܡܢ ܚܘܝܕܐ ܕܬܪܝܢ ܙܘܥ̈ܐ، ܘܝܠܗ ܐܬܐ ܡܢ ܚܝܠܐ ܩܢܛܪܘܢܝܐ، ܘܒܬܠܬܐ ܡܢ ܚܝܠܐ ܩܢܛܪܘܢܝܐ ܐܝܬܠܢ ܘܒܬܠܬܐ ܓܘ ܟܪܘܟܝܐ. ܐܩܡܬܐ ܡܦܪܐ ܟܪܘܟܝܐ ܐܝܬܠܢ ܡܦܪܐ ܟܪܘܟܝܐ ܡܢ ܚܘܝܕܐ ܕܬܪܝܢ ܙܘܥ̈ܐ. ܦܬܐ ܠܓܘܫܡܐ ܓܘ ܟܪܘܟܝܐ ܐܝܡܢ ܕܙܝܥ ܚܕܪ ܓܘܫܡܐ ܐܚܪܢܐ. ܚܘܪܘܢ ܠܐܟܐ ܡܒܝܘܢܐ. ܚܕܪ ܓܘܫܡܐ ܐܚܪܢܐ ܐܝܬܠܢ ܓܘ ܐܬܝܪܐ. ܐܝܡܢ ܦܬܠܐ ܡܪܟܒܬܐ ܐܬܝܪܝܬܐ ܓܘ ܟܪܘܟܝܐ ܚܕܪ ܐܪܥܐ. ܡܪܟܒܬܐ ܐܬܝܪܝܬܐ ܐܝܡܢ ܚܕܪ ܟܕ ܝܠܗ ܙܝܥܐ ܠܩܕܡܐ. ܐܝ ܕܙܝܥܐ ܠܩܕܡܐ ܐܠܐ ܝܠܗ ܓܘ ܐܝܟܢܝܘܬܐ ܕܢܦܠܬܐ. ܝܥܢܝ ܒنفس ܥܕܢܐ ܐܦ ܗܝ ܗܘܐ ܠܗ ܓܘ ܐܝܟܢܝܘܬܐ ܕܢܦܠܬܐ ܚܐܪܐ ܓܘ ܨܘܒܐ ܕܐܪܥܐ. ܝܕܥܝܬܘܢ، ܢܦܠܬܐ ܕܚܐܪܐ. ܣܒܒ ܚܝܠܐ ܕܢܬܝܦܘܬܐ ܢܬܦܠܐ ܬܪܝܨܐܝܬ ܨܘܒܐ ܕܐܪܥܐ. ܠܐܗܐ ܘܠܝ ܝܠܗ ܕܙܝܥ ܡܟܘܟܐ ܪܫܝܐ ܠܬܚܬ، ܠܐ ܗܘܐ ܙܘܥܐ ܝܢ ܙܘܝܥܐ ܠܩܕܡܝܐ. ܝܠܘܦ̈ܐ، ܠܐܟܐ ܐܣܟܝܡܐ ܕܝܢ ܝܠܗ ܙܝܥ ܡܟܘܟܐ ܐܬܝܪܐ ܠܩܕܡܐ ܒܣܘܪܗܒܐ ܣܬܝܬܐ ܕܟܘܝܠܐ ܐܢ ܠܐ ܗܘܐ ܢܬܝܦܘܬܐ ܬܒܥ ܡܟܘܟܐ ܡܙܠܐ ܠܚܝܡܐ ܠܚܛܐ ܩܛܥܢܐ، ܝܢ ܐܗܐ ܚܛܐ ܬܪܝܨܐ ܩܛܥܢܐ. ܐܕܒܝܬ، ܐܝܬܠܢ ܡܟܘܟܐ ܝܠܗ ܓܘ ܐܝܟܢܝܘܬܐ ܕܢܦܠܬܐ ܚܐܪܐ، ܣܒܒ ܚܝܠܐ ܕܢܬܝܦܘܬܐ ܢܬܦܠܐ ܬܪܝܨܐܝܬ ܨܘܒܐ ܕܐܪܥܐ. ܝܕܥܝܐ ܝܬܘܢ، ܚܝܠܐ ܕܢܬܝܦܘܬܐ ܐܟܐ ܒܪܝܐ ܝܠܗ. ܣܒܒ ܐܚܢܝ ܐܡܝܪܢ ܐܟܐ ܐܝܬܠܢ ܒܣ ܚܝܠܐ ܕܢܬܝܦܘܬܐ. ܝܕܥܝܐ ܝܬܘܢ، ܠܐܗܐ ܘܠܝ ܝܠܗ ܕܙܝܥ ܡܟܘܟܐ ܪܫܐܝܬ ܠܬܚܬܐ، ܠܐ ܗܘܐ ܙܘܥܐ ܠܩܕܡܐ. ܕܝ ܕܐܬܚ ܟܪܘܟܝܐ ܡܘܕܝ ܝܠܗ ܡܥܢܝܐ ܕܝܗ. تابع، ܝܢ ܬܒܥ ܡܙܠܐ ܡܟܘܟܐ ܒܬܠܬܐ، دوران ܒܬܠܬܐ، ܓܘ ܫܛܚܐ ܝܢ ܥܠ ܫܛܚܐ ܕܐܪܥܐ، ܫܛܚܐ ܕܦܐܫ ܐܗܐ ܡܙܠܐ ܟܪܘܟܝܝܐ. ܝܕܥܝܐ ܝܬܘܢ، ܐܝܬܠܢ ܐܦ ܐܟܐ، ܐܬܝܐ ܝܠܗ ܡܢܗܘܪ ܠܐܟܐ، ܐܝܬܠܢ ܡܪܟܒܬܐ ܐܬܝܪܝܬܐ ܝܠܗ ܟܪܘܟܝܐ ܗܘܐ ܐܡܝܢܐܝܬ ܓܘ ܐܝܟܢܝܘܬܐ ܕܢܦܠܬܐ ܚܐܪܐ، ܣܒܒ ܝܠܗ ܬܚܘܬ ܢܬܦܬܐ ܕܐܪܥܐ ܐܡܝܪܢ، ܠܡܠܐ ܓܫܦܝ ܪܫܗ ܒܚܐܪܐ ܐܬܝܪܝܐ ܒܓܪܝܐ ܕܡܘܡܟܢ ܐܬܝܪܐ، ܣܒܒ ܐܢܝ ܡܢ ܐܝܟܢܝܘܬܐ ܕܢܦܠܬܐ ܚܐܪܐ، ܐܢܝ ܕܢܦܠܝ ܒܐܡܝܢܘܬܐ، ܐܝܬܠܢ ܥܓܝܠܘܬܐ ܝܬܐ. ܐܝܬܠܢ ܠܐܟܐ ܚܝܠܐ ܩܢܛܪܘܢܝܐ ܘܒܬܠܬܐ ܓܘ ܟܪܘܟܝܐ. ܐܦ ܝܠܗ ܡܢ ܬܪܨܬܐ ܕܐܘܪܚܐ، ܡܢ ܐܘܪ̈ܚܬܐ ܕܬܪܨܬܐ ܕܟܪܘܟܝܝܐ ܕܬܪܝ. ܐܗܐ ܩܕܡܝܬܐ ܝܠܗ ܡܦܪܐ ܟܪܘܟܝܝܐ ܡܢ ܚܘܝܕܐ ܕܬܪܝܢ ܙܘܥ̈ܐ، ܝܕܥܝܐ ܝܬܘܢ، ܘܚܝܠܐ ܩܢܛܪܘܢܝܐ ܘܒܬܠܬܐ ܓܘ ܟܪܘܟܝܐ. ܠܐܟܐ ܐܝܬܠܢ ܝܠܘܦ̈ܐ، ܐܝܬܠܢ، ܐܚܢܝ ܐܡܝܪܢ ܓܘܫܡܐ ܐܝܡܢ ܕܚܕܪܝ ܚܕܪ̈ܘܢܐ ܚܝܪܝܐ، ܐܝܬܠܢ، ܐܝܬ ܓܘܫܡܐ ܐܚܪ̈ܢܐ ܦܬܠܝ ܓܘ ܟܪܘܟܝܐ، ܝܥܢܝ ܡܕܪܝ ܣܗܪܐ ܦܬܠ ܚܕ ܡܢܗ، ܣܗܪܐ ܦܬܠ ܓܘ ܟܪܘܟܝܐ ܚܕܪ ܐܪܥܐ، ܐܝܬܠܢ ܕܬܪܝ ܐܪܥܐ ܘܟܘܟܒ̈ܐ ܫܡܫܝ̈ܐ ܐܚܪ̈ܢܐ ܦܬܠܝ ܚܕܪ ܫܡܫܐ، ܘܐܦ ܡܢܝܢܐ ܕܟܘܟܒ̈ܐ ܦܬܠܝ ܚܕܪ ܟܬܠܐ ܥܫܝܢܐ ܢܦܠܝ ܓܘ ܩܢܛܪܘܢ ܕܟܠ ܩܘܕܐ. ܘܣܘܓܐ ܕܗܠܝܢ ܓܘܫܡܐ ܦܬܠܝ ܓܘ ܟܪܘܟܝܐ ܚܘܕܪܢܝܐ ܐܘ ܕܡܘܬ ܚܘܕܪܢܝܐ. ܦܝܫܝ ܩܪܝܐ ܚܝܠܐ ܕܫܒܩ ܓܘܫܡܐ ܙܝܥܝ ܓܘ ܡܙܠܐ ܚܘܕܪܝܐ، ܚܝܠܐ ܩܢܛܪܘܢܝܐ. ܦܠܚܐ ܚܝܠܐ ܕܢܬܝܦܘܬܐ ܐܝܟ ܚܝܠܐ ܩܢܛܪܘܢܝܐ ܦܐܫ ܓܘܫܡܐ ܓܘ ܟܪܘܟܝܐ. ܡܠܬܐ ܕܩܢܛܪܘܢܝܬܐ ܝܠܗ ܣܘܟܠܐ ܕܝܗ، ܝܢ ܐܡܪܚ ܓܘ ܨܘܒܐ ܕܩܢܛܪܘܢ. ܐܝܟ ܕܝܠܗ ܒܐܡܪܐ ܠܐܟܐ ܫܘܐܠ ܫܪܪ، ܡܐ ܝܠܗ ܣܘܟܠܐ ܕܡܠܬܐ ܩܢܛܪܘܢܝܬܐ؟ ܝܠܗ، ܐܡܪܚ، ܝܠܗ ܡܠܬܐ ܕܩܢܛܪܘܢܝܬܐ ܝܠܗ ܦܘܢܝܐ ܕܝܗ ܐܘܠܐ ܓܘ ܨܘܒܐ ܩܢܛܪܘܢܝܬܐ. ܝܕܥܝܐ ܝܬܘܢ، ܐܝܟ ܕܝܠܗ ܐܟܐ ܐܣܟܝܡܐ، ܦܐܫ ܣܗܪܐ ܓܘ ܟܪܘܟܝܐ ܚܕܪ ܐܪܥܐ، ܝܕܥܝܐ ܝܬܘܢ ܡܙܠܐ ܕܣܗܪܐ، ܐܢܐ ܡܐܟ ܕܐܡܪܚ ܐܗܐ ܝܠܗ، ܘܐܝܬܠܢ ܣܒܒ ܢܬܝܦܘܬܐ ܕܐܪܥܐ ܠܚܡ ܥܠܗ ܚܝܠܐ ܩܢܛܪܘܢܝܬܐ. ܝܕܥܝܐ ܝܬܘܢ ܐܟܐ ܟܡܐ ܐܝܬܠܢ ܚܝܠܐ ܩܢܛܪܘܢܝܬܐ ܘܒܬܠܬܐ ܓܘ ܟܪܘܟܝܐ. ܠܐܟܐ ܐܝܬܠܢ ܚܝܠܐ ܩܢܛܪܘܢܝܬܐ ܠܚܡ ܥܡ ܣܗܪܐ. ܝܕܥܝܐ ܝܬܘܢ ܐܝܐ ܐܝܬܠܢ ܢܦܠܬܐ، ܡܐܟ ܕܐܡܪܚ ܠܗ ܚܝܪܝܬܐ، ܐܝܐ ܝܠܗ ܡܙܠܐ ܣܗܪܝܐ ܚܝܠܐ ܩܢܛܪܘܢܝܬܐ. ܝܠܘܦ̈ܐ، ܠܐܟܐ ܐܝܬܠܢ ܓܕܝܡܐ ܕܐܗܐ ܣܗܡܐ ܩܕܡܝܐ، ܓܕܝܡܐ ܐܢܢܩܠܝܐ، ܓܕܝܡܐ ܒܚܡܫܐ ܢܘܩܙ̈ܐ، ܫܘܐܠܐ ܕܬܢܝܬܐ، ܐܝܬܠܢ ܫܘܐܠܐ ܩܕܡܝܐ ܒܘܬ ܐܝܬܠܢ ܡܝܕܥܢܘܬܐ، ܫܘܐܠܐ ܕܬܪܝ ܝܠܗ ܓܘܒܝܐ ܓܠܝ ܓܘܫܡܐ ܓܘ ܟܪܘܟܝܐ، ܟܪܘܟܝܐ ܓܘ ܐܝܟܢܝܘܬܐ ܕܠܝܬܝܘܬܐ ܕܝܘܩܪܐ، ܣܒܒ ܝܘܩܪܐ ܠܝܬ ܠܗ ܣܒܒ ܓܘ ܐܝܟܢܝܘܬܐ ܕܢܦܠܬܐ ܚܝܪܝܬܐ ܠܗ ܣܒܒ ܟܬܠܝ ܠܝܬܢ ܣܒܒ ܚܝܠܐ ܕܢܬܝܦܘܬܐ ܠܚܝܡܬܐ ܥܠܗ ܠܝܬܢ، ܝܠܗ ܒܝܬ ܣܒܒ ܓܘ ܐܝܟܢܝܘܬܐ ܕܢܦܠܬܐ ܚܝܪܬܐ، ܚܝܪܐ. ܐܝܬܠܢ ܫܘܐܠܐ ܕܬܠܬܐ، ܕܐܟܝ ܬܥܒܕܝ ܥܘܙܝܐ ܕܗܘܐ ܓܘ ܥܓܝܠܘܬܐ ܕܓܘܫܡܐ ܢܦܝܠܐ؟ ܒܨܪܐ ܥܘܙܝܐ ܕܗܘܐ ܕܥܓܝܠܘܬܐ ܕܓܘܫܡܐ ܢܦܝܠܐ ܘܫܒܩ ܢܦܠ ܒܢܝܚܘܬܐ. ܝܕܥܝܐ ܝܬܘܢ، ܫܘܐܠܐ ܕܐܪܒܥܐ، ܐܝܬܠܢ ܕܐܟܝ ܬܥܒܕ ܥܓܝܠܘܬܐ ܕܓܘܫܡܐ ܢܦܝܠܐ ܒܚܝܠܐ ܕܢܬܝܦܘܬܐ؟ ܐܡܪܚ ܥܓܝܠܘܬܐ ܦܠܝܛܬܐ ܡܢ ܚܝܠܐ ܕܢܬܝܦܘܬܐ ܝܠܗ ܝܬܐ ܠܟܠܝܗܝ ܓܘܫܡܐ ܢܦܝܠܐ. ܝܕܥܝܐ ܝܬܘܢ، ܐܗܐ ܝܠܗ ܗܠ ܠܐܟܐ ܚܘܬܡܐ ܕܐܗܐ، ܬܝ ܚܘܬܡܐ ܕܐܗܐ ܣܗܡܐ.